नाराज है वो मुझसे या भाव खा रही है, नाराज है वो मुझसे या भाव खा रही है, ऑनलाइन है पर बात नहीं करती, शायद चाय बना रही है। ତ ଆମେ କୋଭେଲେଣ୍ଟ, ସରି, କୋଅର୍ଡିନେସନ କମ୍ପାଉଣ୍ଡ ଚାପ୍ଟର ପଢୁଥିଲା। ପ୍ରିଭିୟସ୍ କ୍ଲାସରେ ଆମେ ତାର ଆଇସୋମେରିଜମ ଇନ୍ କୋଅର୍ଡିନେସନ କମ୍ପାଉଣ୍ଡ ପଢି ସାରିଥିଲା। ତ ଆଜି ଆମେ ପଢମା valence bond theory, one of the most important topic ଇ ଚାପ୍ଟରର, ଭ୍ୟାଲେନ୍ସ ବଣ୍ଡ ଥିଓରି। ତ ଆମର ଚାପ୍ଟର ହେଲା କୋଅର୍ଡିନେସନ କମ୍ପାଉଣ୍ଡସ୍। ଆଉ ଆଜି ଆମର ଟପିକ୍ ହଉଛେ valence bond theory. Valence bond theory ପଢବାର ଆଗରୁ ଆମେ ଜଷ୍ଟ ଟିକେ ଜାନମା, ଲିଗାଣ୍ଡକେ ଦୁଇ ଭାଗରେ ଭାଗ କରାହେଇଛେ, ହେଲା। ଆମେ ବହୁତେ ଟାଇପର ଲିଗାଣ୍ଡ ପଢିଛୁ, କିନ୍ତୁ ଏଇଟା ଅଲଗା ଟାଇପର। Ligands are of two types, ଗୋଟେ ହେଲା ଷ୍ଟ୍ରଙ୍ଗ ଲିଗାଣ୍ଡ ଆଉ ଗୋଟେ ୱିକ୍ ଲିଗାଣ୍ଡ, ହେଲା। ଜଷ୍ଟ ଗୋଟେ ନର୍ମାଲ ଟପିକ୍ ଜାନମା ଆମେ। Ligands are of two types. ଲିଗାଣ୍ଡସ୍ ମାନେ ଆମର ଦୁଇଟା ଟାଇପର ରହୁଛନ୍, ଗୋଟେ ହେଲା ଷ୍ଟ୍ରଙ୍ଗ ଲିଗାଣ୍ଡ ଷ୍ଟ୍ରଙ୍ଗ ଲିଗାଣ୍ଡ କେନ୍ତାଟା? ଯେନ୍ତା କି CN- ହେଲା, NH3 ହେଲା, କି CO-, ଏନ୍ତା ବହୁତ୍ ଅଛି। ଆଉ ଗୋଟେ ହଉଛି ଆମର ୱିକ୍ ଲିଗାଣ୍ଡ। ୱିକ୍ ଲିଗାଣ୍ଡ ଯେନ୍ତା କି ଆମର ହେଲା H2O, water ଗୋଟେ ୱିକ୍ ଲିଗାଣ୍ଡ ହେ, ଲାଇକ୍ H2O, fluorine-, chlorine-, ଇଟା ମାନେ କାଏଁ ପଢୁଛୁଁ ବେଲେ, ଷ୍ଟ୍ରଙ୍ଗ ଲିଗାଣ୍ଡ ମାନଙ୍କର ଗୋଟେ ଟେଣ୍ଡେନ୍ସି ଥିସି to pair off d electron। ଏମାନେ d ଇଲେକ୍ଟ୍ରନକେ ପେୟାର କରି ପାରସନ୍, କିନ୍ତୁ ୱିକ୍ ଲିଗାଣ୍ଡଟା ଇଲେକ୍ଟ୍ରନର ପେୟାରିଂଟା କରେଇ ନା ପାରେ, ହେଲା। ଇ ଇଲେକ୍ଟ୍ରନ ପେୟାରିଂ କେନ୍ତେ କରାବା, କେ ହେଲେ କିଏ କରେଇ ନା ପାରେ, ସେଟା ଆମେ ଭ୍ୟାଲେନ୍ସ ବଣ୍ଡ ଥିଓରି ପଢଲା ବେଲେ ଜାନମା। ଇନେ ଜଷ୍ଟ ଆମେ ଜାନିଥାଉଁ ଯେ strong ligands have a tendency, strong ligand have a tendency to pair off d electrons, ହେଲା, and weak ligand do not have the tendency, do not have the tendency to pair off d electrons, ହେଲା। ଆମର ଷ୍ଟ୍ରଙ୍ଗ ଲିଗାଣ୍ଡଟା d ଇଲେକ୍ଟ୍ରନର ପେୟାରିଂ କରି ପାରସି, ୱିକ୍ ଲିଗାଣ୍ଡ ତାର ପେୟାରିଂ କରି ନାଇଁ ପାରେ। ଜଷ୍ଟ ଏତ୍କି ଆମର ଜାନବାର ଥିଲା। ତାପରେ ଆମେ ଷ୍ଟାର୍ଟ କରମା ଭ୍ୟାଲେନ୍ସ ବଣ୍ଡ ଥିଓରି। ଆମର ଆଜିର ଟପିକ୍ ହେଲା most important, valence bond theory, ହେଲା। ଆଉ ଭ୍ୟାଲେନ୍ସ ବଣ୍ଡ ଥିଓରିକେ ବେସ୍ କରିକିରି ସବୁ ବର୍ଷ କ୍ୱେଶ୍ଚନ୍ ମାନେ ଆଉଛେ, ହେଲା। ଦୁଇଟା ତିନିଟା ଆଉଛେ। ତମର ଲଙ୍ଗ କ୍ୱେଶ୍ଚନ୍ରେ ତ ଆଇଥିଲା 2025ରେ, ତାର ସାଙ୍ଗେ MCQରେ ବି ଆଇଥିଲା। ତ ଆମର ଟପିକ୍ ହେଲା ଭ୍ୟାଲେନ୍ସ ବଣ୍ଡ ଥିଓରି, ସର୍ଟରେ ଆମେ VBT ବୋଲି ବି କହୁଛୁ, ହେଲା। ଆଉ ଇ ଥିଓରିଟା ଡେଭଲପ୍ କରିଥିଲେ ପଲିଂ, ହେଲା। ଜଣେ ସାଇଣ୍ଟିଷ୍ଟ ଅଛନ୍ ପଲିଂ, ହେଲା, ସେ ଇ ଥିଓରିଟା ଡେଭଲପ୍ କରିଥିଲେ, ହେଲା। ତ ଥିଓରିର କେତେଟା ଆମେ ପଏଣ୍ଟସ୍ ମାନେ ଜାନମା, ତାର ପୋଷ୍ଟୁଲେଟ୍ସ ମାନେ। ତ ଫାର୍ଷ୍ଟ ପଏଣ୍ଟ ହେଲା, ଯେନ୍ ମେଟାଲ ଆଉ ଲିଗାଣ୍ଡ ଭିତରେ ବଣ୍ଡ ହଉଛେ, କୋଅର୍ଡିନେସନ କମ୍ପାଉଣ୍ଡ ମେଟାଲ ଆଉ ଲିଗାଣ୍ଡ ଭିତରେ ବଣ୍ଡ ହଉଛେ, ତ ମେଟାଲ ଆଉ ଲିଗାଣ୍ଡ ଭିତରେ ଯେନ୍ ବଣ୍ଡ ହଉଛେ, ସେ ବଣ୍ଡ କେନ୍ତେ ହଉଛେ? By donation of a pair of electron by ligands to the metal. ଲିଗାଣ୍ଡସ୍ ମାନେ କିଛି ପେୟାର ଅଫ୍ ଇଲେକ୍ଟ୍ରନ ଡୋନେଟ୍ କରୁଛନ୍ ମେଟାଲକେ, ତ ତାକର ଭିତରେ ବଣ୍ଡ ହଉଛେ। ତାର ମିନିଂ କାଣା? Metal should have vacant space to accommodate or accept electron. ଲିଗାଣ୍ଡଟା ଇଲେକ୍ଟ୍ରନ ଦଉଛେ ମେଟାଲକେ, ତ ମେଟାଲର ପାଖେ ଭ୍ୟାକେଣ୍ଟ ସ୍ପେସ୍ ଥିବାର କଥା ଇଲେକ୍ଟ୍ରନକେ ରଖବାର ଲାଗି। ଏଣ୍ଡ ସେକେଣ୍ଡ ଜିନିଷ, ଲିଗାଣ୍ଡ ମାନେ ଯେନ୍ ଦଉଛନ୍, ଲିଗାଣ୍ଡ ମାନଙ୍କର ପାଖେ ଡୋନେଟ୍ କରବାର ଲାଗି electron or lone pair of electron କିଛି କିଛି ଥିବାର କଥା। ତ ଯେହେତୁ ଆମର ଫାର୍ଷ୍ଟ ପଏଣ୍ଟ କାଣା ହେଲା, ମେଟାଲ ଆଉ ଲିଗାଣ୍ଡ ଭିତରେ ବଣ୍ଡ ହଉଛେ, ତ ମେଟାଲର ପାଖେ ଇଲେକ୍ଟ୍ରନକେ ଆକ୍ସେପ୍ଟ କରବାର ଲାଗି ଫ୍ରି ସ୍ପେସ୍ ଥିବାର କଥା, ଆଉ ଲିଗାଣ୍ଡର ପାଖେ ଡୋନେଟ୍ କରବାର ଲାଗି ଏକ୍ସଟ୍ରା ଇଲେକ୍ଟ୍ରନ ଥିବାର କଥା। Simple first point, the metal ligand bond arises, The metal ligand bond arises by the donation of pair of electrons by the metal to the, sorry, by the ligand to the metal. Ligand ଟା metal କେ ଇଲେକ୍ଟ୍ରନ ଦଉଛେ। Thus metal should have, thus metal ର ପାଖେ କାଣା ଥିବାର କଥା? Vacant space. Thus metal should have vacant space to accommodate the electron, and the ligand should have କାଣା? Lone pair of electrons to donate. Ligand should have the capability to donate electron. ହେଲା, ଏଟା ହେଲା ଫାର୍ଷ୍ଟ ପଏଣ୍ଟ। ଯେହେତୁ ଆମର ମେଟାଲ ଲିଗାଣ୍ଡ ଭିତରେ ବଣ୍ଡ ହେଇକରି ଆମର କମ୍ପାଉଣ୍ଡଟା ଫର୍ମ ହଉଛେ, ମେଟାଲର ପାଖେ ଭ୍ୟାକେଣ୍ଟ ସ୍ପେସ୍ ଥିବାର କଥା ଇଲେକ୍ଟ୍ରନ କେ ରଖବାର ଲାଗି, ଆଉ ଲିଗାଣ୍ଡର ପାଖେ ଏକ୍ସଟ୍ରା ଇଲେକ୍ଟ୍ରନ ଥିବାର କଥା ଡୋନେଟ୍ କରବାର ଲାଗି। ହେଲା, ତ ମେଟାଲ କେ ଇଲେକ୍ଟ୍ରନ ଦେଲା, ଲିଗାଣ୍ଡଟା ମେଟାଲ କେ ଇଲେକ୍ଟ୍ରନ ଦେଲା। ମେଟାଲ ସେ ଇଲେକ୍ଟ୍ରନ ମାନକୁ କେନୁ ରଖବା? ମେଟାଲ ସେ ଇଲେକ୍ଟ୍ରନ ମାନକୁ ରଖସି ତାର ଭ୍ୟାକେଣ୍ଟ ହାଇବ୍ରିଡ ଅର୍ବିଟାଲ୍ସ, ତାର ଆଉଟର ମୋଷ୍ଟ ସେଲ୍ ରେ ଯେନ୍ ଅର୍ବିଟାଲ ଥିବା, ସେଟାକେ ଆମେ ହାଇବ୍ରିଡ ଅର୍ବିଟାଲ କହୁଛୁ। ସେ ଜାଗାରେ ସେ ଇଲେକ୍ଟ୍ରନ ମାନକୁ ରଖବା। ହେଲା, ତ ସେକେଣ୍ଡ ପଏଣ୍ଟ ହେଲା metal acquires electron, metal acquires electron in its vacant hybrid orbital. Vacant hybrid orbital ରେ ସେ ଇଲେକ୍ଟ୍ରନ ମାନକୁ ରଖବା। ଦେନ୍ ଥାର୍ଡ ପଏଣ୍ଟ, ସେ ଯେନ୍ ଇଲେକ୍ଟ୍ରନ ମାନକୁ ରଖୁଛେ, ସେନୁ ହାଇବ୍ରିଡାଇଜେସନ ଫର୍ମ ହେବା ମେଟାଲ ଆଉ ଲିଗାଣ୍ଡ ଭିତରେ ବଣ୍ଡ ହେଲା ପରେ। ତ କେନ୍ କେନ୍ ଅର୍ବିଟାଲ ସେ ହାଇବ୍ରିଡାଇଜେସନ ରେ ପାର୍ଟିସିପେଟ କରବେ? ଇନର n-1 d orbital ଆଉ outer nd orbital. n-1 d, inner n-1 d ଆଉ ଆଉଟର nd, ତାର ସାଙ୍ଗେ s orbital ଆଉ p orbital ବି ପାର୍ଟିସିପେଟ କରସନ୍। ସେ କେନ୍ କେନ୍ ଅର୍ବିଟାଲ ପାର୍ଟିସିପେଟ କରୁଛନ୍, ଯେନ୍ଟା ମୁଇଁ କହୁଛେଁ ଇହାଦେ, ସେଟା ଆମେ ଏକ୍ସାମ୍ପଲ କଲା ବେଲେ ବେଶୀ କ୍ଲିୟରଲି ବୁଝି ପାରମା। ଇହାଦେ ଆମେ ଲେଖିଦେମା ଖାଲି, the orbitals used in hybridization. The orbital used in hybridization may be, କେନ୍ କେନ୍ଟା ହେଇଥିବେ? Inner n-1 d or କାଣା? Outer nd orbital, ତାର ସାଙ୍ଗେ s orbital and p orbital ବି ସେ ଜାଗାରେ ପାର୍ଟିସିପେଟ କରବେ। Inner n-1 d, outer nd, s orbital ଆଉ p orbital. ତାପରେ the number of orbitals present in the metal atom is equal to the coordination number. ସେ ମେଟାଲ ଆଟମ୍ ରେ ଯେତ୍କି ନମ୍ବର ଅଫ ଅର୍ବିଟାଲ ଥିବା, ତାର କୋଅର୍ଡିନେସନ ନମ୍ବର ସେତ୍କି ହେବା for accepting electron from the ligand. ବୋଇଲେ ସେତ୍କିଟା ଇଲେକ୍ଟ୍ରନ ସେ ଲିଗାଣ୍ଡ ରୁ ଆକ୍ସେପ୍ଟ କରି ପାରବା। ତ ବଣ୍ଡିଂ ଇ ଜାଗାରେ କାଣା ହଉଛେ? ପିଓରଲି କୋଭାଲେଣ୍ଟ ବଣ୍ଡ ହଉଛେ। ଲିଗାଣ୍ଡ ଟା ତାର ଇଲେକ୍ଟ୍ରନ ପୁରାପୁରି ଦେଇ ନଉଛେ, ହେଲା, ଆଉ ସେ ତାର ଇଲେକ୍ଟ୍ରନ ସାଙ୍ଗେ ସେୟାର ହଉଛେ ସେଟା। ତ ଇ ଜାଗାରେ ବଣ୍ଡିଂଟା ପିଓରଲି କୋଭାଲେଣ୍ଟ ହେ, ହେଲା। ତ କାଣା ଲେଖମା ଆମେ next point? The number of orbitals present in the metal atom The number of orbitals present in the metal atom, ବୋଇଲେ ଆମର ମେଟାଲ ଆଟମ୍ ରେ ଯେତ୍କି ଅର୍ବିଟାଲ ପ୍ରେଜେଣ୍ଟ ଥିବା, is equal to the coordination number, is equal to the coordination number for accepting electrons. ସେଟା କୋଅର୍ଡିନେସନ ନମ୍ବର ସାଙ୍ଗେ ସେମ୍ ହେବା ଆଉ ଆକ୍ସେପ୍ଟ କରବା ସେତକି number of electrons, accepting electrons କାନ? ଫ୍ରମ୍ the ligand, ହେଲା। ଲିଗାଣ୍ଡରୁ ସେ ଇଲେକ୍ଟ୍ରନ୍ ଆକ୍ସେପ୍ଟ କରବା। ଦସ୍ ବଣ୍ଡିଂଟା କାଣା ହେବା? Thus the bonding between metals and ligands, the bonding between metals and ligand କେନ୍ତା ହେଇଥିବା? ପିଓରଲି କୋଭାଲେଣ୍ଟ ବଣ୍ଡ ହେଇଥିବା। The bonding between metal and ligand is The bonding between metal and ligand is purely covalent, ପୁରା କୋଭାଲେଣ୍ଟ ବଣ୍ଡ ହେଇଥିବା। ଦେନ୍ ନେକ୍ସଟ ପଏଣ୍ଟ ହେଲା, ଯଦି ଆମର କମ୍ପାଉଣ୍ଡରେ ଅନପେୟାର୍ଡ ଇଲେକ୍ଟ୍ରନ୍ ପ୍ରେଜେଣ୍ଟ ଥିବା, ତ ସେଟା ପାରାମ୍ୟାଗ୍ନେଟିଜମ ହେବା। ଆଉ ସବୁ ଇଲେକ୍ଟ୍ରନ୍ ଯଦି ପେୟାର୍ଡ ହେଇଥିବା, ଅନପେୟାର୍ଡ ନାଇଁ ଥିବା ବେଲେ ସେଟା ଡାୟାମ୍ୟାଗ୍ନେଟିଜମ ହେବା, ହେଲା। ମ୍ୟାଗ୍ନେଟିକ କ୍ୟାରେକ୍ଟର ଏକ୍ଜାମରେ 1 ମାର୍କ କ୍ୱେଶ୍ଚନ ବି ଆଏସି। ଗୋଟେ କମ୍ପାଉଣ୍ଡ ଦେଇଥିବା, ତାର ମ୍ୟାଗ୍ନେଟିକ କ୍ୟାରେକ୍ଟର କାଣା ହେବା, ପାରାମ୍ୟାଗ୍ନେଟିକ ହେବା କି ଡାୟାମ୍ୟାଗ୍ନେଟିକ ହେବା? ଅନପେୟାର୍ଡ ଇଲେକ୍ଟ୍ରନ୍ ଯଦି ଅଛେ, ପାରାମ୍ୟାଗ୍ନେଟିକ ହେବା, ଆଉ ଅନପେୟାର୍ଡ ଇଲେକ୍ଟ୍ରନ୍ ନାଇଁ ଥିଲେ ଡାୟାମ୍ୟାଗ୍ନେଟିକ, ହେଲା। ତ presence of unpaired electron, presence of unpaired electrons give rise to paramagnetism and presence of paired electrons give rise to diamagnetism, ହେଲା। ଯଦି ଅନପେୟାର୍ଡ ଇଲେକ୍ଟ୍ରନ୍ ଅଛେ, ପାରାମ୍ୟାଗ୍ନେଟିଜମ ହେବା, ତାହେଲେ ପାରାମ୍ୟାଗ୍ନେଟିକ ହେବା। ଅନପେୟାର୍ଡ ଇଲେକ୍ଟ୍ରନ୍ ନାଇଁ ଥିଲେ ଡାୟାମ୍ୟାଗ୍ନେଟିକ ହେବା। ଦେନ୍ ଯଦି ନମ୍ବର ଅଫ ଅନପେୟାର୍ଡ ଇଲେକ୍ଟ୍ରନ୍ ଅଛେ ବେଲେ ତାର ମ୍ୟାଗ୍ନେଟିକ ମୋମେଣ୍ଟଟା ପାରାମ୍ୟାଗ୍ନେଟିକ ହେବା, ଆଉ ତାର ମ୍ୟାଗ୍ନେଟିକ ମୋମେଣ୍ଟ ଭ୍ୟାଲ୍ୟୁକେ ଆମେ ମେଜର କରିପାରମା। ମ୍ୟାଗ୍ନେଟିକ ମୋମେଣ୍ଟ ଭ୍ୟାଲ୍ୟୁ ମେଜର କରବାର ଗୁଟେ ଫର୍ମୁଲା ଅଛେ, ହେଲା। ସେ ଫର୍ମୁଲାକେ ୟୁଜ୍ କରିକି ଆମେ ମ୍ୟାଗ୍ନେଟିକ ମୋମେଣ୍ଟ ଭ୍ୟାଲ୍ୟୁକେ ବି ମେଜର କରି ପାରମା। ଆଉ ତ ବି MCQରେ 1 ମାର୍କ କ୍ୱେଶ୍ଚନ ଆଏସି ଯେ ଗୁଟେ କମ୍ପାଉଣ୍ଡ ଦେଇଥିବା, ଏଟାର ମ୍ୟାଗ୍ନେଟିକ ମୋମେଣ୍ଟ ଭ୍ୟାଲ୍ୟୁ କାଲକୁଲେଟ କର। ଆମେ ଯଦି ନମ୍ବର ଅଫ ଅନପେୟାର୍ଡ ଇଲେକ୍ଟ୍ରନ୍ ଜାନଲା ବେଲେ magnetic moment value easily calculate କରି ପାରମା, ହେଲା। ତ ତାର ଫର୍ମୁଲା ହେଲା, the number of unpaired electrons present in a complex can be found from magnetic moment measurement, magnetic moment measurement. ଆଉ ଏଟା ମେଜର କରସନ୍ ବୋର୍ସ ମ୍ୟାଗ୍ନେଟନରେ, ହେଲା। ତ ତାର ୟୁନିଟ୍ ହଉଛେ ବୋର୍ସ ମ୍ୟାଗ୍ନେଟନ। Magnetic moment can be measured in Bohr's magneton, ହେଲା। ତାର ଫର୍ମୁଲା ହେଲା mu equal to n into n plus 2 ର ରୁଟ୍ ଓଭର Bm। Bm ହେଲା ବୋର୍ସ ମ୍ୟାଗ୍ନେଟନ, ତାର ୟୁନିଟ୍। ତ ମ୍ୟୁଟା ହେଲା ମ୍ୟାଗ୍ନେଟିକ ମୋମେଣ୍ଟ ଭ୍ୟାଲ୍ୟୁ, n ଟା ହେଲା କାଣା ଏଇ ଜାଗାରେ? n ଟା ହଉଛେ ଆମର ନମ୍ବର ଅଫ ଅନପେୟାର୍ଡ ଇଲେକ୍ଟ୍ରନ୍। ଯେତେଟା ଅନପେୟାର୍ଡ ଇଲେକ୍ଟ୍ରନ୍ ଥିବା, n ର ଭ୍ୟାଲ୍ୟୁ ସେତ୍କି ପୁଟ୍ କର୍ମା, ମ୍ୟାଗ୍ନେଟିକ ମୋମେଣ୍ଟର ଭ୍ୟାଲ୍ୟୁ କାଲକୁଲେଟ କରିବା। ତ ଏଇଟା ଥିଲା ଆମର ସାତଟା ପଷ୍ଟୁଲେଟ୍ସ ଭ୍ୟାଲେନ୍ସ ବଣ୍ଡ ଥିଓରିର, ହେଲା। କାଣା କାଣା ହେଲା ପଷ୍ଟୁଲେଟ୍ସ? ଆମେ ଫାର୍ଷ୍ଟ ପଏଣ୍ଟରେ ଦେଖଲା, ମେଟାଲ ଆଉ ଲିଗାଣ୍ଡ ଭିତରେ ବଣ୍ଡ ହଉଛେ କେନ୍ତା କରି? ଲିଗାଣ୍ଡଟା ଇଲେକ୍ଟ୍ରନ୍ ଡୋନେଟ୍ କରୁଛେ ମେଟାଲକେ, ତ ମେଟାଲ ପାଖେ ଭ୍ୟାକେଣ୍ଟ ସ୍ପେସ୍ ଥିବାର କଥା ଇଲେକ୍ଟ୍ରନ୍‌କେ ଆକ୍ସେପ୍ଟ କରବାର ଲାଗି, ଆଉ ଲିଗାଣ୍ଡ ପାଖେ ଡୋନେଟ୍ କରବାର ଲାଗି ଏକ୍ସଟ୍ରା ଇଲେକ୍ଟ୍ରନ୍ ଥିବାର କଥା, ହେଲା। ଆଉ ସେ ଇଲେକ୍ଟ୍ରନ୍ ମାନେ ମେଟାଲର ଭ୍ୟାକେଣ୍ଟ ହାଇବ୍ରିଡ ଅର୍ବିଟାଲରେ ରହିବେ। ଯେନ୍ କେନ୍ କେନ୍ ଅର୍ବିଟାଲ ସେ ଜାଗାରେ ୟୁଜ୍ ହେବା ହାଇବ୍ରିଡାଇଜେସନ ଲାଗି? Inner n-1 d orbital, outer nd, s ଆଉ p orbital use ହେବା। ତାପରେ କେତେଟା ଅର୍ବିଟାଲ ପ୍ରେଜେଣ୍ଟ ଅଛେ ମେଟାଲ ଆଟମ ରେ, ସେଟା ଇକ୍ୱାଲ ଟୁ ହେବା କୋଅର୍ଡିନେସନ ନମ୍ବର ସାଙ୍ଗେ for accepting electron from the ligand। ତ ବଣ୍ଡିଂଟା ଏଇ ଜାଗାରେ ମେଟାଲ ଆଉ ଲିଗାଣ୍ଡ ଭିତରେ ପିଓରଲି କୋଭାଲେଣ୍ଟ ଥିଲା, ହେଲା। ଆଉ ଯଦି ସେ ଜାଗାରେ ଅନପେୟାର୍ଡ ଇଲେକ୍ଟ୍ରନ ଅଛେ, ପାରାମ୍ୟାଗ୍ନେଟିକ ହେବା, ଆଉ ସବୁ ଯଦି ପେୟାର୍ଡ ଅଛେ, ଡାୟାମ୍ୟାଗ୍ନେଟିକ ହେବା। ଯଦି ପାରାମ୍ୟାଗ୍ନେଟିକ ହେବା ଆଉ ଅନପେୟାର୍ଡ ଇଲେକ୍ଟ୍ରନ ଅଛେ ବେଲେ ମ୍ୟାଗ୍ନେଟିକ ମୋମେଣ୍ଟ ଭ୍ୟାଲ୍ୟୁ ବି ଆମେ କାଲକୁଲେଟ କରି ପାରମା। ତାର ଲାଗି ଫର୍ମୁଲା ୟୁଜ କରମା, mu equal to n into n plus 2 ର ରୁଟ୍ ଓଭର ବୋର୍ସ ମ୍ୟାଗ୍ନେଟନ, ଯେନ୍ ଜାଗାରେ n ହଉଛେ ଆମର ନମ୍ବର ଅଫ ଅନପେୟାର୍ଡ ଇଲେକ୍ଟ୍ରନ, ହେଲା। ତ ଆମର ଏକ୍ଜାମ ରେ ପଷ୍ଟୁଲେଟ୍ସ ରୁ ବେଶୀ କ୍ୱେଶ୍ଚନ ନା ଆସବାର, ହେଲା। ପଷ୍ଟୁଲେଟ୍ସ ରୁ କ୍ୱେଶ୍ଚନ ପ୍ରାୟ ନା ଆସବାର। ଆମର କ୍ୱେଶ୍ଚନ କାଣା ଆସି, ଗୋଟେ କମ୍ପାଉଣ୍ଡ ଦେଇଥିବା ଆଉ ତାର ମ୍ୟାଗ୍ନେଟିକ କ୍ୟାରେକ୍ଟର, ତାର ହାଇବ୍ରିଡାଇଜେସନ, ତାର ମ୍ୟାଗ୍ନେଟିକ ମୋମେଣ୍ଟ ଭ୍ୟାଲ୍ୟୁ, ଏଟା ସବୁ କାଲକୁଲେଟ କର according to valence bond theory କହିଦେବା। ଭ୍ୟାଲେନ୍ସ ବଣ୍ଡ ଥିଓରିର ହିସାବରେ ଏଇ ଜିନିଷ ମାନେ କାଲକୁଲେଟ କର ବୋଲି କହିଦେବା, ସେଟାକେ ଆମେ କରମା, ହେଲା। ଯେନ୍ତାକି ଆମେ ଇହାଦେ ଦେଖମା ଏକ୍ସାମ୍ପଲ୍ସ ଅଫ ଅକ୍ଟାହେଡ୍ରାଲ କମ୍ପ୍ଲେକ୍ସ ଆଉ ଟେଟ୍ରାହେଡ୍ରାଲ କମ୍ପ୍ଲେକ୍ସ ଯେନ୍ ଅଛେ। ଆମେ ପହଲା ଆମେ ଦେଖମା ଏକ୍ସାମ୍ପଲ୍ସ ଅଫ ଅକ୍ଟାହେଡ୍ରାଲ କମ୍ପ୍ଲେକ୍ସ। ତ ଆମେ ଦେଖମା ଏକ୍ସାମ୍ପଲ୍ସ ଅଫ ଅକ୍ଟାହେଡ୍ରାଲ କମ୍ପ୍ଲେକ୍ସ, ହେଲା। ଯେନ୍ତାକି ଆମର ପାଖେ ଗୋଟେ କ୍ୱେଶ୍ଚନଟେ ଅଛେ, CrNH3 whole 6 3+, CrNH3 whole 6 3+, ହେଲା। ଏ ଗୋଟେ କମ୍ପାଉଣ୍ଡ ଦେଇଛେ, ଇ କମ୍ପାଉଣ୍ଡର ଆମକୁ ସବୁ କିଛି ବାହାର କରବାର ଅଛେ, ତାର ଡିଟେଲ୍ସ, ହେଲା। ତ ପହଲା କଥା ଯେ ଇ ଜାଗାରେ ଯେନ୍ କ୍ରୋମିୟମ ଅଛେ, ସେଣ୍ଟ୍ରାଲ ମେଟାଲ ଆଟମ, ତାର କୋଅର୍ଡିନେସନ ନମ୍ବର, ତାର ଅକ୍ସିଡେସନ ନମ୍ବର କେତେ ହେ? ଅକ୍ସିଡେସନ ନମ୍ବର ବାହାର କରମା। ଆମେ ଯେନ୍ ବାହାର କରିଥିଲା ନୋମେନକ୍ଲେଚର ରେ, ଏତିକି X ନେମା, NH3 ର କେତେ ଆସି? 0, ନ୍ୟୁଟ୍ରାଲ ଲାଗାନା, X plus 0 equal to +3, ବୋଇଲେ X ଇ ଜାଗାରେ ଅଛେ +3 ଷ୍ଟେଟ ରେ। ତ ପହଲା ଆମେ ଜାନମା କ୍ରୋମିୟମ ର ଇଲେକ୍ଟ୍ରନିକ କନଫିଗରେସନ କାଣା? କ୍ରୋମିୟମ ର ଆଟମିକ ନମ୍ବର 24। ତ 1s2, 2s2, 2p6, 3s2, 3p6, 4s2, 3d10, ଏନ୍ତା ହଉଥିଲା 30 ତକ୍ କର୍ମା ବେଲେ, ତ 4s1, 3d5 ଇତାଟା ହେସି, ହେଲା। ତାର ଆଉଟର ମୋଷ୍ଟ ସେଲ୍ ର ଇଲେକ୍ଟ୍ରନିକ କନଫିଗରେସନ ଆମକୁ ଜାନବାର କେ ପଡ଼ବା, ହେଲା। କ୍ରୋମିୟମ ଯେନ୍ ଅଛେ, ତାର ଆଟମିକ ନମ୍ବର କେତେ? 24, ବୋଇଲେ 1s2, 2s2, 2p6, 3s2, 3p6, 4s ଆଉ 3d। କେତେ ହେଲା? 2, 2, 4, 6, 10, 2, 12, 6, 18। ଆଉ କେତେଟା ଆଡ୍ କରବାର ଅଛି ଆମକୁ? ଛଅଟା। ଆକ୍ଚୁଆଲି 4s2, 3d4 ହେବାର କଥା, କିନ୍ତୁ ଏନ୍ତା ନା ହୁଏ, 4s1 ଆଉ 3d5 ହେସି। କାଏଁ ହେଲେ କି ଦୁଇଟା ହାଫ ଫିଲ୍ଡ ହେବା ଆଉ ଏଟା ମୋର୍ ଷ୍ଟେବଲ୍ ହେବା। ଆମେ ପଢ଼ିଥିବା ଆଗରୁ, ଯଦି ଫାର୍ଷ୍ଟ ଇୟର ପଢ଼ିଥିବ, କ୍ରୋମିୟମ ଆଉ କପର ରେ ଏନ୍ତା କିଛି କିଛି ଚେଞ୍ଜ ହେସି। ତ ଆଉଟର ମୋଷ୍ଟ ଇଲେକ୍ଟ୍ରନିକ କନଫିଗରେସନ ଆମକୁ ଲେଖବାର ଅଛି ଇ ଦୁଇଟା, ହେଲା, 3d5 ଆଉ 4s1। ତ ଇନୁ ଆମର କନଫିଗରେସନ ହେଲା 3d5, 4s1, ହେଲା। ଦେନ୍ 3d5, 4s1 ହେଲା, କିନ୍ତୁ ଇ ଜାଗାରେ କପର କେନ୍ ଷ୍ଟେଟ ରେ ଅଛେ? ଇ କ୍ରୋମିୟମ +3 ଷ୍ଟେଟ ରେ ଅଛେ, ବେଲେ ତିନଟା ଇଲେକ୍ଟ୍ରନ ଡୋନେଟ କରିଥିବା, ତ ତିନଟା ଇଲେକ୍ଟ୍ରନ ପଲେଇ ଯିବା ବେଲେ ଇ 12ଟା ଗୁଟେ ଯିବା, ଆଉ ଏଇଟା ଦୁଇଟା ଯିବା, 3d ଟା ଦୁଇଟା ଯିବା ବେଲେ 3d କେତେ ହେଇଯିବା? 3 ଆଉ 4s 0, ହେଲା। ତିନଟା ଇଲେକ୍ଟ୍ରନ ପଲେଇଗଲା। ଇତାର ଆମେ ଇହାଦେ ହାଇବ୍ରିଡାଇଜେସନ ଲାଗି ତାର ଷ୍ଟ୍ରକ୍ଚର ଡ୍ର କର୍ମା। 3d ଯେନ୍ ଅଛେ ଆମର, d orbital ଏନ୍ତା ପାଞ୍ଚଟା ଥିସି, 3d, ତାପରେ କାଣା ଥିବା? 4s, ତାପରେ ଥିବା 4p, ହେଲା। ତ ଏଇ ଜାଗାରେ କେତେଟା ଇଲେକ୍ଟ୍ରନ ଅଛେ? 3d ରେ ତିନଟା ଅଛେ, 1, 2, 3। ଦେନ୍ ସେକେଣ୍ଡ ଜିନିଷ, NH3 ଗୋଟେ କାଣା ହେ? NH3 ହଉଛେ ଗୋଟେ ଷ୍ଟ୍ରଙ୍ଗ ଫିଲ୍ଡ ଲିଗାଣ୍ଡ। ଆଉ ଷ୍ଟ୍ରଙ୍ଗ ଫିଲ୍ଡ ଲିଗାଣ୍ଡ, ୱିକ୍ ଫିଲ୍ଡ ଲିଗାଣ୍ଡ ପଢ଼ିଥିଲା, ଷ୍ଟ୍ରଙ୍ଗ ଫିଲ୍ଡ ଲିଗାଣ୍ଡ ତା d orbital electron କେ ପେୟାରିଂ କରି ପାରସି, କିନ୍ତୁ ଇ ଜାଗାରେ ପେୟାରିଂ ଦରକାର ନାଇନ। ରିଜନ ହେଲା ଯେ ଆମର ଯେନ୍ କ୍ରୋମିୟମ କେ NH3 କେତେ ଲାଗବା? ଛଅଟା। ଇ ଜାଗାରେ ଛଅଟା ଭ୍ୟାକେଣ୍ଟ ସ୍ପେସ୍ ଅଛେ କି ନି? 1, 2, 3, 4, 5, 6, ଛଅଟା ଭ୍ୟାକେଣ୍ଟ ସ୍ପେସ୍ ଅଛେ। ତ ଛଅଟା ଜାଗାରେ NH3 easily ଲାଗିଯିବା। NH3 ଯଦି ଅଧିକା ଥିତା, ବେଲେ ସେତେବେଲେ ଇ ଇଲେକ୍ଟ୍ରନ ମାନକର ପେୟାରିଂ ହେଇଥିତା। ତ ଇହାଦେ କାଣା ହେବା, ଇ ତିନି ଅରବିଟାଲ ଅଲଗା ହେଇଯିବେ, ଯେନ୍ ଗୁଟେ ଗୁଟେ ଇଲେକ୍ଟ୍ରନ ଅଛେ ଆମର, ଆଉ ଇ ଛଅଟା, ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ଛଅଟା ଗୁଟେ ହେଇଯିବେ, ହେଲା। ଆଉ ଇ ଛଅଟା ଜାଗାରେ ଆମର NH3 ଲାଗିଯିବା। ଇନୁ ଯେନ୍ ଲିଗାଣ୍ଡ ଆମେ ଦେଇଛୁଁ NH3, ସବୁ ଜାଗାରେ ଇ ଛଅଟା ହଉଛେ ଆମର NH3 ର, ଆମର କାହାର ଲିଗାଣ୍ଡ, ଏଟା ଲିଗାଣ୍ଡର ଇଲେକ୍ଟ୍ରନ ମାନେ, ହେଲା। କେନୁ ଆଡ୍ ହେଲେ? ମେଟାଲର ହାଇବ୍ରିଡ ଅରବିଟାଲରେ। ଆମେ ଯେନ୍ କନସେପ୍ଟ ପଢିଥିଲା, ଏଟା ମେଟାଲର ଇଲେକ୍ଟ୍ରନ ଅଲରେଡି ଅନ୍, ଆଉ ଏଟା ସବୁ ମେଟାଲର ଭେକେଣ୍ଟ ହାଇବ୍ରିଡ ଅରବିଟାଲ, ସେ ଜାଗାରେ ଇଲେକ୍ଟ୍ରନ ମାନେ ଆଡ୍ ହେଲେ। ତ ଏଇ ଜାଗାରେ ହାଇବ୍ରିଡାଇଜେସନ କାଣା ହେବା? କେନ୍ କେନ୍ ଅରବିଟାଲ ହାଇବ୍ରିଡାଇଜେସନରେ ପାର୍ଟିସିପେଟ କରିଛନ୍? ଏତ୍କି d ଦୁଇଟା, s ଗୁଟେ, d ଦୁଇଟା ବେଲେ d2, s ଗୁଟେ, ଆଉ p ତିନିଟା, d2sp3 ହାଇବ୍ରିଡାଇଜେସନ ହେବା। ହାଇବ୍ରିଡାଇଜେସନ ଜାନଲା, ଦେନ୍ ଏଟା ପାରାମ୍ୟାଗ୍ନେଟିକ ହେବା କି ଡାୟାମ୍ୟାଗ୍ନେଟିକ ହେବା? ଇନ ଆମେ ଦେଖୁଛୁ ଯେ ତିନିଟା ଅନପେୟାର୍ଡ ଇଲେକ୍ଟ୍ରନ ଅଛେ, ଆଉ ଅନପେୟାର୍ଡ ଇଲେକ୍ଟ୍ରନ ଅଛେ ବେଲେ ଏଟା ପାରାମ୍ୟାଗ୍ନେଟିକ ହେବା। ଆଉ ପାରାମ୍ୟାଗ୍ନେଟିକ ହେବା ବେଲେ ମ୍ୟାଗ୍ନେଟିକ ମୋମେଣ୍ଟ ଭ୍ୟାଲ୍ୟୁ ବି କାଲକୁଲେଟ କରି ପାରମା। ଫର୍ମୁଲା ଥିଲା mu equal to n into n plus 2 ର ରୁଟ୍ ଓଭର। N ଟା କେତେ? Number of unpaired electron 1, 2, 3, ବେଲେ 3 ଇଣ୍ଟୁ 3 ପ୍ଲସ୍ 2 ର ରୁଟ୍ ଓଭର, 3 ଆଉ 2 ମିଶାଇଲେ 5, 5 3 √15 ବୋର୍ସ ମ୍ୟାଗ୍ନେଟନ। ଏଟା ହେବା ଆମର CuNH3 6 3+ ର ହାଇବ୍ରିଡାଇଜେସନ, ତାର ମ୍ୟାଗ୍ନେଟିକ କ୍ୟାରେକ୍ଟର ଆଉ ମ୍ୟାଗ୍ନେଟିକ ମୋମେଣ୍ଟ ଭ୍ୟାଲ୍ୟୁ। ହେଲା, ଦେନ୍ ଆମେ ଆଉ ଗୋଟେ ଏକ୍ସାମ୍ପଲ ନେଇକରି ଦେଖମା। ନେକ୍ସଟ ଏକ୍ସାମ୍ପଲ ହେଲା ଆମର FeCN6 3-, FeCN6 3-। ହେଲା, ଇନୁ ଆଇରନ୍ ଅକ୍ସିଡେସନ ଷ୍ଟେଟ୍ କେତେ? ଆଇରନ୍ କେ ଆମେ X ନେମା, CN ର -1 ହେସି, ତ ଛଅଟା ଯୋଡ଼ଲେ -6 ଇକ୍ୱାଲ ଟୁ -3, ବେଲେ X equal to ହେବା, ଏ ଜାଗାରେ ବି +3। ତ ଇନୁ ଆଇରନ୍ ର ଇଲେକ୍ଟ୍ରୋନିକ କନଫିଗରେସନ, ଆଉଟରମୋଷ୍ଟ ଇଲେକ୍ଟ୍ରୋନିକ କନଫିଗରେସନ ହଉଛେ ଆମର 3d6 4s2। କିନ୍ତୁ ଆଇରନ୍ ଏଇ ଜାଗାରେ କେନ୍ ଷ୍ଟେଟ୍ ରେ ଅଛେ? +3 ଷ୍ଟେଟ୍ ରେ। ତ ତିନିଟା ଇଲେକ୍ଟ୍ରନ ରିଲିଜ କରିଛେ, ଦୁଇ ଆଉ ଇନୁ ଗୁଟେ, ବେଲେ 3d5 ହେଇଯିବା, 4s0। ତ ଷ୍ଟ୍ରକ୍ଚର ଡ୍ର କର୍ମା, 3d5 4s0, 3d 4s ଆଉ 4p ଅଛେ। 3d5 ଅଛେ, 1, 2, 3, 4, 5, 4s0, 4p0। ହେଲା, ତ ଇ ଜାଗାରେ ଆମର ଲିଗାଣ୍ଡ କେତେଟା ଅଛେ? CN ଛଅଟା, ଛଅଟା ଅଛେ, କିନ୍ତୁ ଇ ଜାଗାରେ ଆମର ଭେକେଣ୍ଟ ହାଇବ୍ରିଡ ଅରବିଟାଲ ଚାରଟା ଅଛେ। ହେଲା, ତ ଛଅଟା କେନ୍ତେ ଲାଗ୍ବା ଚାରଟା ଜାଗାରେ? ନାଇଁ ଲାଗିପାରେ। ତ ଏଇ କେସ୍ରେ ଆମେ ଦେଖମା ଯେ ଇ CN ଯେନ୍ ଅଛେ, ଇଟା ହଉଛେ ଗୁଟେ ଷ୍ଟ୍ରଙ୍ଗ ଫିଲ୍ଡ ଲିଗାଣ୍ଡ କି ୱିକ୍ ଫିଲ୍ଡ ଲିଗାଣ୍ଡ। ଯଦି ଇଟା ଷ୍ଟ୍ରଙ୍ଗ ଫିଲ୍ଡ ଲିଗାଣ୍ଡ ହେଇଥିବା, ଯେନ୍ଟା କି ଏ ଷ୍ଟ୍ରଙ୍ଗ ଫିଲ୍ଡ ଲିଗାଣ୍ଡ ହେଇଥିବା ବେଲେ ଇ ଇଲେକ୍ଟ୍ରନ ମାନକୁ ପେୟାର କରି ନେବା। ଇନ କେସ୍ ଯଦି ୱିକ୍ ଫିଲ୍ଡ ଲିଗାଣ୍ଡ ହେଇଥିତା, କାଣା ହେଇଥିତା? ୱିକ୍ ଫିଲ୍ଡ ଲିଗାଣ୍ଡ ହେଇଥିଲେ ଆଉଟର ଅରବିଟାଲ କମ୍ପ୍ଲେକ୍ସ ୟୁଜ୍ ହେସି। ଇନୁ ଆମେ ଦୁଇଟା ଟାଇପର ଜିନିଷ ଜାନମା, ଗୁଟେ ହେଲା ଇନର ଅରବିଟାଲ କମ୍ପ୍ଲେକ୍ସ ଆଉ ଗୁଟେ outer orbital complex. Inner orbital complex ବୋଇଲେ କାଣା? ନର୍ମାଲ ତାର ଭିତରର ଅରବିଟାଲ ମାନେ ୟୁଜ୍ ହେବା। ଆଉଟର ଅରବିଟାଲ କମ୍ପ୍ଲେକ୍ସ ରେ ଆଉଟର 4d orbital, ହେଲା, ୟୁଜ୍ ହେବା ଫେର୍ ଗୁଟେ। ଜାନିହେଲା? ଇ ଜାଗାରେ କାଣା ହେବା, ଇନର ହେବା କି ଆଉଟର ହେବା? ଯେହେତୁ ଆମର CN ଟା ଗୁଟେ ଷ୍ଟ୍ରଙ୍ଗ ଫିଲ୍ଡ ଲିଗାଣ୍ଡ ହେ, ସେ ଇଲେକ୍ଟ୍ରନ ମାନକୁ ପେୟାର୍ଡ କରି ନେବା। ତ ଇ ଯେନ୍ ପାଞ୍ଚଟା ଇଲେକ୍ଟ୍ରନ ଅଛେ, ଇ ଇଲେକ୍ଟ୍ରନ ମାନେ କେନ୍ତା ହେଇଯିବା? 1, 2, 3, 4, 5, ଏନ୍ତା ପେୟାର୍ଡ ହେଇଯିବା। ହେଲା, ଇହାଦେ ସ୍ପେସ୍ ଛଅଟା ହେଲା କି ନା ହେଲା? 1, 2, 3, 4, 5, 6, ଛଅଟା ହାଇବ୍ରିଡ ଅରବିଟାଲ ହେଲା। ତ ସେ ସବୁ ଜାଗାରେ ଆମର ଲିଗାଣ୍ଡ ମାନେ ଲାଗିଯିବା। ଏଇଟା ଯେନ୍ ତିନିଟା ଅଛେ, ଆମେ ଲେଖଲା 1, 2, 3, 4, 5, ଆଉ ଏଇ ଛଅଟା ହେଲା, ଏ ସବୁ ଜାଗାରେ ଆମର କାଣା? CN, cyanide, CN minus ଲାଗିଯିବା, ହେଲା, ସିଆନାଇଡ୍ ଆୟନ ସବୁ ଜାଗାରେ ଆମର ଲାଗିଯିବା। ସିମ୍ପଲ କଥା ହେ। ତ ଏଟା ହାଇବ୍ରିଡାଇଜେସନ କାଣା ହେବା? ହାଇବ୍ରିଡାଇଜେସନ ରେ କେନ୍ କେନ୍ ଅରବିଟାଲ ୟୁଜ୍ ହେଲା? d ର ଦୁଇଟା, s ର ଗୁଟେ, p ର ତିନିଟା। ତ ହାଇବ୍ରିଡାଇଜେସନ d2sp3 ହାଇବ୍ରିଡାଇଜେସନ ହେବା। ପାରାମ୍ୟାଗ୍ନେଟିକ ହେବା କି ଡାୟାମ୍ୟାଗ୍ନେଟିକ ହେବା? ଇନୁ ଦେଖମା ବେଲେ ଗୁଟେ ଅନପେୟାର୍ଡ ଇଲେକ୍ଟ୍ରନ ଅଛେ, ତ ଏଟା ପାରାମ୍ୟାଗ୍ନେଟିକ୍। ଆଉ ମ୍ୟାଗ୍ନେଟିକ୍ ମୋମେଣ୍ଟ ଭ୍ୟାଲ୍ୟୁ ବି କାଲକୁଲେଟ୍ କରିପାରମା, mu equal to N into n plus 2 ର ରୁଟ୍ ଓଭର। ତ 1 ଇଣ୍ଟୁ 1 ପ୍ଲସ୍ 2 ର ରୁଟ୍ ଓଭର ବୋଲେ √3 ବୋର୍ସ ମ୍ୟାଗ୍ନେଟନ୍ ଇ ଜାଗାରେ ହେବା। ଜାନି ହେଲା? ଆମର ଇ ଜାଗାରେ କାଣା ଥିଲା? CN ଥିଲା ଗୁଟେ ଷ୍ଟ୍ରଙ୍ଗ ଫିଲ୍ଡ ଲିଗାଣ୍ଡ, ହେଲା। ତ ଇଲେକ୍ଟ୍ରନଟା ସେ ଜାଗାରେ ପେୟାରିଂ ହେଇଗଲା। ନେକ୍ସଟ ଆମେ ଯେନ୍ତା ଆମେ ଦେଖମା ଆଉଟର ଅରବିଟାଲ କମ୍ପ୍ଲେକ୍ସ କହିଲି, ତାର ଗୁଟେ ଏକ୍ସାମ୍ପଲ ଆମେ ଦେଖମା। ଆଉଟର ଅରବିଟାଲ କମ୍ପ୍ଲେକ୍ସ ତ ଗୁଟେ ଏକ୍ସାମ୍ପଲ ଦେଖମା। ଯେନ୍ତା ଗୁଟେ ଏକ୍ସାମ୍ପଲ ଅଛେ COF6 3 minus, COF6 3 minus. ପହଲା ଆମେ ଅକ୍ସିଡେସନ ଷ୍ଟେଟ୍ କାଲକୁଲେଟ୍ କରମା କୋବାଲ୍ଟ ର, ହେଲା। X chlorine ର -1 ଅଛି, -6 ଇକ୍ୱାଲ ଟୁ -3 ବୋଲେ X equal to ହବା +3, ହେଲା। କୋବାଲ୍ଟ ର ଇଲେକ୍ଟ୍ରନିକ କନଫିଗରେସନ କାଣା? ଆଉଟର ମୋଷ୍ଟ ସେଲ୍ ର 3d7 4s2, 3d7 4s2। ତ ଇନୁ ଆମକୁ ଯେନ୍ ସବୁ ଜାଗାରେ ଆମର ୟୁଜ୍ ଦରକାର ହେଲା, ଆମର ଇଲେକ୍ଟ୍ରନିକ କନଫିଗରେସନ ଜରୁରୀ ହେ। ସ୍କାଣ୍ଡିୟମ ରୁ ଜିଙ୍କ୍ ତକ୍ ଯେନ୍ ଆମର 21 ରୁ 30 ତକ୍ ଅଛେ, 3d1, 3d2, 3d3, ଇ ସମକର ଇଲେକ୍ଟ୍ରନିକ କନଫିଗରେସନ ଜାନବାଟା ଜରୁରୀ ହେ, ହେଲା। ଯଦି ଇଲେକ୍ଟ୍ରନିକ କନଫିଗରେସନ ନାଇଁ ଜାନି ବୋଲେ ତୁମେ ଭିଡିଓର ତଲେ କମେଣ୍ଟ କରି ପାରବ, ତାର ଲାଗି ବି ଗୁଟେ ଭିଡିଓ ବନାଯିବା, ହେଲା। 3d7 4s2, କିନ୍ତୁ ଇ ଜାଗାରେ କୋବାଲ୍ଟ କେନ୍ ଷ୍ଟେଟ୍ ରେ ଅଛେ? +3 ଷ୍ଟେଟ୍ ରେ, ତାହେଲେ 3d ହେଇଯିବା 6 ଆଉ 4s0। ତ 3d6 ଅଛେ ଆମର ଏନ୍ତା। 3d 4s 4p, 3d6 ଅଛେ, 1, 2, 3, 4, 5, 6। ଆମର ଫ୍ଲୋରିନ୍ ଛଅଟା ଲାଗବା, ସ୍ପେସ୍ କେତେଟା ଅଛେ? ଚାରଟା ଅଛେ। ତ ଏଇ ଜାଗାରେ ଆମେ ଦେଖିଯିମା ଯେ ଯେନ୍ ଏଥିରେ ଲାଗିଛେ ଫ୍ଲୋରିନ୍ ଲିଗାଣ୍ଡଟା ଷ୍ଟ୍ରଙ୍ଗ ଫିଲ୍ଡ ଲିଗାଣ୍ଡ କି ୱିକ୍ ଫିଲ୍ଡ ଲିଗାଣ୍ଡ। ଫ୍ଲୋରିନ୍ ଯେନ୍ ଅଛେ, ଫ୍ଲୋରିନ୍ ହଉଛେ ଗୁଟେ weak field ligand. Weak field ligand ବେଲେ କାଣା? ଇ ଇଲେକ୍ଟ୍ରନ୍ ମାନଙ୍କର ପେୟାରିଂ କରେଇ ନା ପାରେ। ଇଲେକ୍ଟ୍ରନ୍ ମାନଙ୍କର ପେୟାରିଂ କରେଇ ନା ପାରେ ବେଲେ ଏଇ ଜାଗାରେ ଆଉଟର 4d orbital ଫେର୍ ୟୁଜ୍ ହେବା, 4d orbital use ହେବା। ଇତେ କହୁଛୁ ଆମେ ଆଉଟର ଅରବିଟାଲ କମ୍ପ୍ଲେକ୍ସ। ଯଦି ହାଇବ୍ରିଡ ଅରବିଟାଲ ମେଟାଲ ପାଖେ ସଫିସିଏଣ୍ଟ ନାଇଁ ଥିବା, ସେ ଆଉଟର ଏକ୍ସଟ୍ରା ଗୁଟେ ଅରବିଟାଲ ଫେର୍ ୟୁଜ୍ କରବା। ତ ଏଇ ଜାଗାରେ କାଣା ହେଇଯିବା? ଇଟା ତ ଯେନ୍ତା ଅଛେ ସେନ୍ତା ରହବା, 1, 2, 3, 4, 5, 6। ଇହାଦେ ଫ୍ଲୋରିନ୍ ଯେନ୍ ଛଅଟା ଅଛେ, କେନ୍ କେନ୍ ଲାଗବା? 1, 2, 3, 4, ଆଉ ଏଥିରେ ଦୁଇଟା, 5, 6। ଏତ୍କି ଜାଗାରେ ଲାଗବା, ତ ଇ ସବୁ ଗୁଟେ ହେଇଯିବା ଇହାଦେ। ଆଉ ଇ ତିନିଟା ଅରବିଟାଲ ବାହାରେ ଯେନ୍ ଅଛେ, ଭେକେଣ୍ଟ ଥିବା। ତ ଇ ଛଅଟା ଅରବିଟାଲ ଆମର ଲାଗିଯିବା ସବୁ କାଣା? ଫ୍ଲୋରିନ୍ ମାନେ। ସବୁ ଜାଗାରେ ଫ୍ଲୋରିନ୍ ଆମର ଲାଗିଯିବା। ସବୁ ଜାଗାରେ ଫ୍ଲୋରିନ୍ ଲାଗିଗଲା। ହାଇବ୍ରିଡାଇଜେସନ କାଣା ହେବା? S p ତିନିଟା ଆଉ d ଦୁଇଟା, ବେଲେ s p ତିନିଟା d ଦୁଇଟା, sp3 d2 ହାଇବ୍ରିଡାଇଜେସନ। ଡାୟାମ୍ୟାଗ୍ନେଟିକ ହେବା କି ପାରାମ୍ୟାଗ୍ନେଟିକ ହେବା? ଅନପେୟାର୍ଡ ଇଲେକ୍ଟ୍ରନ୍ ତ ଏଇ ଜାଗାରେ ଅଛେ, ତ ଏଇଟା ପାରାମ୍ୟାଗ୍ନେଟିକ। ଆଉ magnetic moment value n into n plus 2 ର ରୁଟ୍ ଓଭର କେତେଟା ଅନପେୟାର୍ଡ ଇଲେକ୍ଟ୍ରନ୍ ଅଛେ? 1, 2, 3, 4, ବୋଲେ 4 ଇଣ୍ଟୁ 4 ପ୍ଲସ୍ 2, ବୋଲେ √24 ବୋର୍ସ ମ୍ୟାଗ୍ନେଟନ୍ ହେବା ଏଇ ଜାଗାରେ ଆମର ମ୍ୟାଗ୍ନେଟିକ ମୋମେଣ୍ଟ ଭ୍ୟାଲ୍ୟୁ। ଏଟା ଆମେ ଦେଖଲା କେତେଟା ଅକ୍ଟାହେଡ୍ରାଲ କମ୍ପ୍ଲେକ୍ସ ର, ଗୁଟେ ଆମେ ଟେଟ୍ରାହେଡ୍ରାଲ କମ୍ପ୍ଲେକ୍ସ ର ଏକ୍ସାମ୍ପଲ ନେମା, ହେଲା। ନେକ୍ସଟ ଆମେ ଗୁଟେ, ହେଲା, ଇନର ଅରବିଟାଲ ହେଇପାରେ ଆଉ ଆଉଟର ଅରବିଟାଲ ବି ହେଇପାରେ। ନେକ୍ସଟ ଏକ୍ସାମ୍ପଲ ଦେଖମା ଆମେ ଟେଟ୍ରାହେଡ୍ରାଲ କମ୍ପ୍ଲେକ୍ସ ର, ହେଲା। ଇନର ଅରବିଟାଲ, ଆଉଟର ଅରବିଟାଲ ଆମେ ଜାନି ପାରମା ତ, ଯଦି ୱିକ୍ ଫିଲ୍ଡ ଲିଗାଣ୍ଡ ଅଛେ ଆଉ ସଫିସିଏଣ୍ଟ ତାର ପାଖେ ଭେକେଣ୍ଟ ହାଇବ୍ରିଡ ଅରବିଟାଲ ନାଇନ, ବୋଲେ ସେ ଜାଗାରେ ଆଉଟର ଅରବିଟାଲ ହେବା, କାଏଁ କି ୱିକ୍ ଫିଲ୍ଡ ଲିଗାଣ୍ଡ ପେୟାରିଂ ତ କରେଇ ନା ପାରେ। ଆଉ ଯଦି ଷ୍ଟ୍ରଙ୍ଗ ଫିଲ୍ଡ ଲିଗାଣ୍ଡ ଅଛେ, ବୋଲେ ପେୟାରିଂ ଯଦି ହଉଛେ, ଅନପେୟାର୍ଡ ଇଲେକ୍ଟ୍ରନ୍ ଥିଲେ କେନ ପେୟାରିଂ ହେବା, ବୋଲେ ପେୟାରିଂ ଯଦି ହଉଛେ ବୋଲେ ଇନର ଅରବିଟାଲ ହେବା। ଅନପେୟାର୍ଡ ଇଲେକ୍ଟ୍ରନ୍ ଯଦି ନାଇନ, ପେୟାରିଂ ନା ହେଇପାରବା, ବୋଲେ ସେ କେସ୍ ରେ ବି ଆଉଟର ଅରବିଟାଲ କମ୍ପ୍ଲେକ୍ସ ହେଇପାରେ, ହେଲା। ଏଟାର ଗୁଟେ ଏକ୍ସାମ୍ପଲ ଦେଖମା ଆମେ, NiCl4 2 minus, NiCl4 2 minus. ପହଲା ଆମେ କାଣା କାଲକୁଲେଟ କରମା? ଅକ୍ସିଡେସନ ନମ୍ବର କାଲକୁଲେଟ କରମା ନିକେଲ ର X, chlorine ର -1 ଅଛି, ଚାରଟା ଅଛି ବୋଲେ -4 ଇକ୍ୱାଲ ଟୁ -2, X equal to ହେଇଯିବା +2। ନିକେଲର ଇଲେକ୍ଟ୍ରୋନିକ କନଫିଗରେସନ କେତେ ହେ? 28 ତାର ଏଟମିକ ନମ୍ବର ବେଲେ 3d8 4s2। Nickel କେନ୍ ଷ୍ଟେଟ୍‌ରେ ଅଛେ? +2 ଷ୍ଟେଟ୍‌ରେ, ବେଲେ 3d8 4s0। 3dରେ ଆମର ଆଠଟା ଇଲେକ୍ଟ୍ରନ ଏନ୍ତା ଅଛେ। ତ ଆମେ ତାହେଲେ ଇନୁ ଡ୍ର କର୍ମା। 3d 4s 4p, 3d8, 1, 2, 3, 4, 5, 6, 7, 8। ହେଲା, କ୍ଲୋରିନ୍ ଚାରଟା ଅଛେ, ତାର ପାଖେ ଚାରଟା ଭେକାଣ୍ଟ ଅରବିଟାଲ ଅଛେ। ତ ଏଇ ଜାଗାରେ ଆମର ଆଉଟର ଅରବିଟାଲ କମ୍ପ୍ଲେକ୍ସ କି ପେୟାରିଂ ହେବାର କିଛି ଦରକାର ହିଁ ନାଇନ। ଇ କେସ୍‌ରେ ଆମକୁ ଜାନବାର କେହି ଦରକାର ନାଇନ କି କ୍ଲୋରିନ୍‌ଟା ଷ୍ଟ୍ରଙ୍ଗ ହେ କି ୱିକ୍ ହେ, ଦରକାର ହିଁ ନାଇନ। କାଏଁ କି ତାର ପାଖେ ଭେକାଣ୍ଟ ଅରବିଟାଲ ଅଛେ ଚାରଟା, ଏଇ ଚାରିଟା ମିଶିଯିବା, ଏଇ ସବୁ ଜାଗାରେ ଆମର କ୍ଲୋରିନ୍ ମାନେ ଲାଗିଯିବେ। ତ ଏଇ ଜାଗାରେ ହାଇବ୍ରିଡାଇଜେସନ କାଣା ହେବା? S ଆଉ ତିନିଟା P ବେଲେ sp3 ହାଇବ୍ରିଡାଇଜେସନ। sp3 ହାଇବ୍ରିଡାଇଜେସନ ହେଲା, ମ୍ୟାଗ୍ନେଟିକ କ୍ୟାରେକ୍ଟର କାଣା ହେବା? ଅନପେୟାର୍ଡ ଇଲେକ୍ଟ୍ରନ ଏଇ ଜାଗାରେ ଅଛି, ତ ପାରାମ୍ୟାଗ୍ନେଟିକ ଆଉ magnetic moment value n into n plus 2 ର ରୁଟ୍ ଓଭର ବେଲେ କେତେ ଅନପେୟାର୍ଡ ଇଲେକ୍ଟ୍ରନ ଯେ? 2, ତ 2 ଇଣ୍ଟୁ 2 ପ୍ଲସ୍ 1 ର, 2 ପ୍ଲସ୍ 2 ର ରୁଟ୍ ଓଭର ବେଲେ √8 ବୋର୍ସ ମ୍ୟାଗ୍ନେଟନ ହେବା। ଆଉ ଗୋଟେ ଏକ୍ସାମ୍ପଲ ଦେଖମା ଆମେ, ସ୍କୋୟାର ପ୍ଲାନାର କମ୍ପ୍ଲେକ୍ସର ଗୋଟେ ଏକ୍ସାମ୍ପଲ ଦେଖମା। ଟେଟ୍ରାହେଡ୍ରାଲ କମ୍ପ୍ଲେକ୍ସ ଦେଖମା, ଆଉ ଗୋଟେ ଆମେ ସ୍କୋୟାର ପ୍ଲାନାର କମ୍ପ୍ଲେକ୍ସର ଏକ୍ସାମ୍ପଲ ଦେଖମା। ହେଲା, ସବୁ ସେମ୍ ଜିନିଷ ହେ। ଆମକୁ କେନ୍ସି ଟାଇପର କମ୍ପାଉଣ୍ଡ ଦଉ, କମ୍ପ୍ଲେକ୍ସ ଦଉ, ଟେଟ୍ରାହେଡ୍ରାଲ ଦଉ, ଅକ୍ଟାହେଡ୍ରାଲ ଦଉ, ସ୍କୋୟାର ପ୍ଲାନାର, ସେମ୍ ଜିନିଷ ହେ। NiCN whole 4 2 minus, CN whole 4 2 minus। Oxidation number calculate କର୍ମା, CN ର -1 ଅଛି, ଚାରଟା ହେଇଗଲା -4 equal to -2, X equal to +2। ଇହାଦେ ନିକେଲ ର ଆମେ କରିଥିଲା 3d8 4s0, nickel +2 ଷ୍ଟେଟ୍‌ରେ ଅଛେ, 3d8, ସରି, 3d8 4s2 ଥିଲା, 4s0 ହେଇଯିବା। ଦୁଇଟା ଇଲେକ୍ଟ୍ରନ ଗଲା ପରେ ଆମେ ଡ୍ର କର୍ମା 3d 4s 4p, 3d 4s 4p, ହେଲା। 3d8, 1, 2, 3, 4, 5, 6, 7, 8। ଇ ଜାଗାରେ CN ଯେନ୍ ଅଛେ ଗୁଟେ ଷ୍ଟ୍ରଙ୍ଗ ଫିଲ୍ଡ ଲିଗାଣ୍ଡ ହେ। ଷ୍ଟ୍ରଙ୍ଗ ଫିଲ୍ଡ ଲିଗାଣ୍ଡ ବେଲେ କାଣା କରବା? ଇ ଇଲେକ୍ଟ୍ରନର ପେୟାରିଂ କରି ନେବା। ଇଲେକ୍ଟ୍ରନର ପେୟାରିଂ ହେଇଗଲା ପରେ ଏଟା କେନ୍ତା ଦିଶବା? ହେଲା, 1, 2, 3, 4, 5, 6, ଏ ଦୁଇଟା ପେୟାର ହେଇକରି ଗୁଟେ ହେଇଯିବେ। ହେଲା, ଏ ପେୟାରିଂ କାଁ ଲାଗି? ପେୟାରିଂ ହେବାର ଦ୍ୱାରା ଫୁଲି ଫିଲ୍ଡ ହଉଛେ ନା, ସେଥିଲାଗି ପେୟାରିଂ ହେବା। ତାପରେ ଆମର ଯେନ୍ ନିକେଲ CN ଚାରଟା ଅଛେ, 1, 2, 3, 4, ଚାରି ଲାଗ୍ବା, ଗୁଟେ ଅରବିଟାଲ ଭେକେଣ୍ଟ ରହବା। ତ ଏଇ ଚାରିଟାକେ ଆମେ ଲେଖିନେଲା। ଇନୁ ଆମର ମେଟାଲର ଫିଲ୍ଡ ଅରବିଟାଲ ହେ, 1, 2, 3, 4, ଏଇ ଚାରିଟା ଫେର୍ ଆସବା, ଆଉ ଗୁଟେ ବାହାରଟା ଏକ୍ସଟ୍ରା ଥିବା। ଏଇ ଚାରିଟା ଜାଗାରେ ଆମର କାଣା ଲାଗିଯିବା? CN ଲାଗିଯିବା। ହାଇବ୍ରିଡାଇଜେସନ କାଣା ହେବା? 1, 2, 3, 4, ଏଟା ୟୁଜ୍ ହେଲା dsp2, dsp2 ହାଇବ୍ରିଡାଇଜେସନ, ହେଲା। ତ ଏଇ ଜାଗାରେ ଆମର ଡାଇମ୍ୟାଗ୍ନେଟିକ ହେବା କି ପାରାମ୍ୟାଗ୍ନେଟିକ ହେବା? ଅନପେୟାର୍ଡ ଇଲେକ୍ଟ୍ରନ ଦେଖମା ବେଲେ ଗୁଟେ ନାନ। ତ ଏଇ ଜାଗାରେ ଏଟା ଡାଇମ୍ୟାଗ୍ନେଟିକ ହେବା, ଆଉ ଡାଇମ୍ୟାଗ୍ନେଟିକ ହେବା ବେଲେ ମ୍ୟାଗ୍ନେଟିକ ମୋମେଣ୍ଟ ଭ୍ୟାଲୁ ବି କାଲକୁଲେଟ କରବାର ଦରକାର ନାଇନ, ମ୍ୟାଗ୍ନେଟିକ ମୋମେଣ୍ଟ ଭ୍ୟାଲୁ 0 ଆସବା, ଅନପେୟାର୍ଡ ଇଲେକ୍ଟ୍ରନ 0 ଅଛେ ବେଲେ, ହେଲା। ତ ତୁମର ଲାଗି ଗୋଟେ ହୋମୱାର୍କ ହେଲା, FeF6 3 ମାଇନସ୍, ହେଲା, କେତେଟା ନିଜେ ନିଜେ କପିରେ ଡ୍ର କରବ। FeF6 3 ମାଇନସ୍‌ର ଷ୍ଟ୍ରକ୍ଚର ଡ୍ର କରବ, ଆଉ ତାର ହାଇବ୍ରିଡାଇଜେସନ କାଣା ହଉଛେ, ମ୍ୟାଗ୍ନେଟିକ କ୍ୟାରେକ୍ଟର କାଣା ହଉଛେ, ଆଉ ମ୍ୟାଗ୍ନେଟିକ ମୋମେଣ୍ଟର ଭ୍ୟାଲୁ କାଣା ହଉଛେ, ସେଟା ତୁମେ ଭିଡିଓର ତଲେ କମେଣ୍ଟ କରବ। ଆଉ ଯଦି ନାଇଁ ହେଲା, ମୁଇଁ ନେକ୍ସଟ କ୍ଲାସରେ ବତାମି, ନାଇଁ ହେଲା ବୋଲି ବି କମେଣ୍ଟ କରବ, ହେଲା। ତ ପହଲା କାଣା ହେଲା, ତୁମର ଏଟା ଏଥିରେ ବାହାର କରବାର ଅଛେ, ଆଉ ତାର ହାଇବ୍ରିଡାଇଜେସନ, ମ୍ୟାଗ୍ନେଟିକ ମୋମେଣ୍ଟ ଭ୍ୟାଲୁ ଆଉ ତାର ମ୍ୟାଗ୍ନେଟିକ କ୍ୟାରେକ୍ଟର, ହେଲା। ଭିଡିଓକେ ପଜ୍ କର, ଆନ୍ସର କର, ଭିଡିଓ ତଲେ କମେଣ୍ଟ କର। ନେକ୍ସଟ ତାପରେ ଆଗକେ ଭିଡିଓକେ ପ୍ରୋସିଡ କରବ, ଫିର ଦେଖବ, ହେଲା। ଇ ନମ୍ବରଟା ପହଲା ଆଟେଣ୍ଡ କର, ତାପରେ ଭିଡିଓକେ ଆଗକେ ଦେଖବ, ହେଲା। ତାର ହାଇବ୍ରିଡାଇଜେସନ, ମ୍ୟାଗ୍ନେଟିକ କ୍ୟାରେକ୍ଟର ଆଉ ମ୍ୟାଗ୍ନେଟିକ ମୋମେଣ୍ଟ ଭ୍ୟାଲୁ କାଲକୁଲେଟ କର, ହେଲା। ଇଟା ମାନେ ସବୁ ଏନ୍ତା କମ୍ପାଉଣ୍ଡ ମାନେ ଏକ୍ସାମରେ ଆସୁଛେ। ତ ଆମେ ଏଟା ଥିଲା ଆମର ଭ୍ୟାଲେନ୍ସ ବଣ୍ଡ ଥିଓରି। ନେକ୍ସଟ ଆମେ ଗୁଟେ ଦେଖମା ତାର ଲିମିଟେସନ ମାନେ, limitations of valence bond theory, the limitations, ହେଲା। କିଛିଟା ଭୁଲ ବି ଥିଲା, କାଣା କାଣା ସେଟା ଥିଲା, ଆମେ ଲିମିଟେସନ ମାନେ ଆମେ ଜାନମା, ହେଲା। ଫାର୍ଷ୍ଟ ପଏଣ୍ଟ ହେଲା ଲିମିଟେସନ ର ଯେ it fails to explain the color and spectra of the complex. ଇ ଥିଓରିରେ କମ୍ପ୍ଲେକ୍ସ ର କଲର କେନ୍ତା ହେବା ଆଉ ତାର ସ୍ପେକ୍ଟ୍ରା କେନ୍ତା ହେବା, ସେ ବିଷୟରେ କିଛି ବି ଆଇଡିଆ ନାଇଁ ଦେଇ, ହେଲା। ତ ଆମେ ଦେଖମା, it fails to explain the color and spectra of the compound, ହେଲା। ପହଲା ଫେଲିୟର ହେଲା ଯେ କଲର ଆଉ ସ୍ପେକ୍ଟ୍ରା ବିଷୟରେ କିଛି ଆଇଡିଆ ନାହିଁ। Then it fails to explain why the magnetic moment value varies with temperature. Magnetic moment value ଆମେ କାଲକୁଲେଟ କରୁଥିଲା, କିନ୍ତୁ ଟେମ୍ପରେଚର ଚେଞ୍ଜ କଲେ ମ୍ୟାଗ୍ନେଟିକ ମୋମେଣ୍ଟ ର ଭ୍ୟାଲୁ ବି ଚେଞ୍ଜ ହେସି। କାଁ ହେଲା ଯେ ହେସି, ସେଟା ଇ କନସେପ୍ଟ ବତେଇ ନାଇଁ ପାରଲା। ତ it fails to explain why the magnetic moment value changes or varies with temperature. Temperature change ହେଲେ magnetic moment value କାଁ ହେଲେ ଚେଞ୍ଜ ହେସି, ସେଟା ବତେଇ ନାଇଁ ପାରଲା। ହେଲା। ଦେନ୍ ଥାର୍ଡ ଫେଲିୟର ଥିଲା, this theory fails to explain the relative stability of the complex. ଇନୁ ଆମେ ଯେନ୍ ବାହାର କରାଲା, କେନ୍ଟା ଷ୍ଟେବୁଲ ହେ, କେନ୍ଟା ମୋର୍ ଷ୍ଟେବୁଲ ହେ, କେନ୍ଟା ଲେସ୍ ଷ୍ଟେବୁଲ ହେ, କି କେନ୍ଟା ଅନଷ୍ଟେବୁଲ ହେ, ସେ ବିଷୟରେ କିଛି ଆଇଡିଆ ଦେଲା କେଁ? ନାଇଁ ଦେଇ। ତ ଷ୍ଟେବିଲିଟି ବିଷୟରେ କିଛି ଆଇଡିଆ ନାଇଁ ଦେଲା। This theory fails to explain, this theory fails to explain the stability of the compound, of the complex. ହେଲା, କମ୍ପ୍ଲେକ୍ସ ର ଷ୍ଟେବିଲିଟି ବିଷୟରେ କିଛି ଆଇଡିଆ ନାଇଁ ଦେଲା। Then third point, it cannot explain whether the four coordinated complex are square planar or tetrahedral. Four coordinated ବାଲା ସ୍କୋୟାର ପ୍ଲାନାର ବି ହେଇପାରେ, ଟେଟ୍ରାହେଡ୍ରାଲ ହେଇପାରେ, ଦୁଇ ତିନି ଅଲଗା ଅଲଗା ଏକ୍ସାମ୍ପଲ ଦେଖଲା। ଇ ଥିଓରି କ୍ଲିୟରଲି ନାଇଁ କହି ପାରଲା ଯେ ଫୋର କୋଅର୍ଡିନେଟ ବାଲା କେନ୍ କେସ୍ ରେ ଟେଟ୍ରାହେଡ୍ରାଲ ହେବା କି କେନ୍ କେସ୍ ରେ ସ୍କୋୟାର ପ୍ଲାନାର ହେବା, ସେଟା ସେ କ୍ଲିୟର ବତେଇ ନାଇଁ ପାରଲା। ହେଲା, ଯଦି ଆମକୁ କମ୍ପାଉଣ୍ଡ ଟେ ଦେଇଛେ ଆର୍ ଇଟା ଟେଟ୍ରାହେଡ୍ରାଲ କମ୍ପ୍ଲେକ୍ସ ହେ କି ସ୍କୋୟାର ପ୍ଲାନାର କମ୍ପ୍ଲେକ୍ସ ହେ କହ ବେଲେ, ଭ୍ୟାଲେନ୍ସ ବଣ୍ଡ ଥିଓରିର ଥ୍ରୁରୁ ଆମେ କହି ନାଇଁ ପାରୁ, ବିଲକୁଲ ବି ନାଇଁ। ହେଲା, ତ it fails to explain, it fails to explain whether the four coordinated complex are tetrahedral or square planar. Tetrahedral ହେବା କି ସ୍କୋୟାର ପ୍ଲାନାର ହେବା, ସେ ବିଷୟରେ ଆଇଡିଆ ଦେଇ ନାଇଁ ପାରଲା। ହେଲା, ଦେନ୍ ନେକ୍ସଟ ଲିମିଟେସନ ହେଲା, it fails to explain the difference between measured and calculated magnetic moment. ହେଲା, ଅଲଦୋ ଇଟା ଆମର ନମ୍ବର ଅଫ ଅନପେୟାର୍ଡ ଇଲେକ୍ଟ୍ରନ କେତେଟା ହେବା, ତାର ପ୍ରେଡିକ୍ସନ ଠିକ୍ ଦଉଥିଲା, କେତେଟା ନମ୍ବର ଅଫ ଅନପେୟାର୍ଡ ଇଲେକ୍ଟ୍ରନ ହେବା, ସେଟା ପୁରା ପରଫେକ୍ଟ ବତଉଥିଲା, କିନ୍ତୁ ଯେନ୍ ମେଜର କଲା ଆମେ ଭ୍ୟାଲ୍ୟୁ, ମ୍ୟାଗ୍ନେଟିକ୍ ମୋମେଣ୍ଟ ଭ୍ୟାଲ୍ୟୁ ଆଉ କାଲକୁଲେଟେଡ୍ ଭ୍ୟାଲ୍ୟୁ, ଇଟା ତ ଆମେ କାଲକୁଲେଟ କଲା, କାଲକୁଲେଟେଡ୍ ଭ୍ୟାଲ୍ୟୁ ଆଉ ମେଜର କଲା ଭ୍ୟାଲ୍ୟୁ ସେମ୍ ନା ହଉଥାଏ, ଡିଫରେନ୍ସ ହଉଥିଲା। ହେଲା, ବୋଇଲେ ସେଟା ଭୁଲ ଅଛେ, କିନ୍ତୁ ନମ୍ବର ଅଫ ଅନପେୟାର୍ଡ ଇଲେକ୍ଟ୍ରନ ପରଫେକ୍ଟ ବତଉଥିଲା। ହେଲା, ତ it fails to explain the difference, it fails to explain the difference between its measured and calculated magnetic moment, difference between its measured and calculated, କାଣା, magnetic moment value. Measured ଆଉ calculated magnetic moment value ର ଡିଫରେନ୍ସ ସେ ବତେଇ ନା ପାରଲା। ହେଲା, although the theory is successful, although the theory is although the theory is successful in predicting number of unpaired electrons, ହେଲା, କେତେଟା ଅନପେୟାର୍ଡ ଇଲେକ୍ଟ୍ରନ ରହବା ସେଟା ପରଫେକ୍ଟଲି ଠିକ୍ ପ୍ରେଡିକ୍ଟ କରୁଥିଲା, କିନ୍ତୁ ମ୍ୟାଗ୍ନେଟିକ୍ ମୋମେଣ୍ଟ ଭ୍ୟାଲ୍ୟୁ ଯେନ୍ କାଲକୁଲେଟ କରୁଥିଲା, ମେଜର ଭ୍ୟାଲ୍ୟୁ ସାଙ୍ଗେ ସେଟା ସେମ୍ ନା ହଉଥି, ହେଲା। ଦେନ୍ ଆଉ ଗୋଟେ ଜିନିଷ, this theory cannot distinguish between weak and strong ligand. Weak ଆଉ ଷ୍ଟ୍ରଙ୍ଗ ଲିଗାଣ୍ଡ ବିଷୟରେ ସେ କ୍ଲିୟର ଡିଷ୍ଟିଂଗୁଇଶ ନାଇଁ କରି ପାରଲା। This theory cannot distinguish between weak and strong field ligand, ହେଲା। ଯେନ୍ତା କି ଆମର ଷ୍ଟ୍ରଙ୍ଗ ଫିଲ୍ଡ ଲିଗାଣ୍ଡ ଥିଲେ କାଣା ହେବା? ଇଲେକ୍ଟ୍ରନର ପେୟାରିଂ ହେବା, ବୋଇଲେ ସେ କେସ୍ରେ ଆମର ଆଉଟର d orbital use ନା ହୁଏ, ହେଲା। କିନ୍ତୁ ଯଦି ପରଫେକ୍ଟ ଜାଗା ଅଛେ, ଆମର ଯେନ୍ ଗୁଟେ ଇହାଦେ ଏକ୍ଜାମ୍ପଲ୍ କଲା NiCN4ରେ, ସେନୁ ପ୍ରପର ଚାରଟା ଭେକାଣ୍ଟ ଅରବିଟାଲ ଥିଲା, ତ ପେୟାରିଂ ନାଇଁ ହେଇଥିଲେ ବି ସେ କେସ୍ରେ ଚଲିଥିତା, ପ୍ରପର ସବେ ଫିଲ୍ ହେଇଥିତେ, କିନ୍ତୁ ପେୟାରିଂ ହେଲା, ହେଲା। କାଏଁ ହେଲା? ତାପରେ ଯେନ୍ ୱିକ୍ ଫିଲ୍ଡରେ ଆମର ଆଉଟର ଅରବିଟାଲ ୟୁଜ୍ ହଉଥିଲା, ତ ସେ କ୍ଲିୟରଲି ୱିକ୍ ଲିଗାଣ୍ଡ ଆଉ ଷ୍ଟ୍ରଙ୍ଗ ଲିଗାଣ୍ଡ ଭିତରେ ଡିଫରେନ୍ସ ନାଇଁ ବତେଇ ପାରଲେ, ହେଲା। ଏଟା ଥିଲା ତାର ଲିମିଟେସନ ମାନେ, ହେଲା। ସେ କଲର ଆଉ ସ୍ପେକ୍ଟ୍ରା ବିଷୟରେ ବତେଇ ନାଇଁ ପାରଲେ। Magnetic moment value temperature change କଲେ କାଏଁ ହେଲେ ଇଆଡ଼୍ ସିଆଡ଼୍ ହଉଛେ, ସେଟା ବତେଇ ନାଇଁ ପାରଲେ। ରିଲେଟିଭ ଷ୍ଟେବିଲିଟି, କମ୍ପାଉଣ୍ଡ ଷ୍ଟେବିଲିଟି ବିଷୟରେ ବତେଇ ନାଇଁ ପାରଲେ। ତ ଫୋର୍ କୋଅର୍ଡିନେସନ ବାଲା ସ୍କୋୟାର ପ୍ଲାନାର ହେବା କି ଟେଟ୍ରାହେଡ୍ରାଲ ହେବା, ସେଟା ବତେଇ ନାଇଁ ପାରଲେ। ତାପରେ ମେଜର୍ଡ ଆଉ କାଲକୁଲେଟେଡ୍ ମ୍ୟାଗ୍ନେଟିକ୍ ମୋମେଣ୍ଟ ଭ୍ୟାଲୁରେ ଡିଫରେନ୍ସ କାଏଁ ହେଲେ ଦେଖାଯାଉଛି? ଅନପେୟାର୍ଡ ଇଲେକ୍ଟ୍ରନ ଠିକ୍ ବତାଲେ, number of unpaired electron calculation ଠିକ୍ ଥିଲା, କିନ୍ତୁ ମେଜର କଲା ଭ୍ୟାଲ୍ୟୁ ଆଉ ଥିଓରିଟିକାଲ ଭ୍ୟାଲ୍ୟୁ ଅଲଗା ଅଲଗା ହଉଥିଲା। ଲାଷ୍ଟ ଜିନିଷ, ୱିକ୍ ଫିଲ୍ଡ ଲିଗାଣ୍ଡ, ୱିକ୍ ଲିଗାଣ୍ଡ ଆଉ ଷ୍ଟ୍ରଙ୍ଗ ଲିଗାଣ୍ଡ ଭିତରେ ଡିଫରେନ୍ସ କାଣା ବତେଇ ନାଇଁ ପାରଲେ। ତ ଏଇ କନସେପ୍ଟରୁ କାଣା କ୍ୱେଶ୍ଚନ୍ ଆସି, ଆମକୁ ଏନ୍ତା ଗୋଟେ କମ୍ପାଉଣ୍ଡ ଦେଇଥିବା NiCN2-। On the basis of valence bond theory, calculate the magnetic moment and calculate the magnetic character and magnetic moment value hybridization of this compound. ଗୋଟେ କମ୍ପାଉଣ୍ଡ ଦେଇଥିବା, ତାର ହାଇବ୍ରିଡାଇଜେସନ, ମ୍ୟାଗ୍ନେଟିକ କ୍ୟାରେକ୍ଟର ଆଉ ମ୍ୟାଗ୍ନେଟିକ ମୋମେଣ୍ଟ ଭ୍ୟାଲ୍ୟୁ କାଲକୁଲେଟ କରବାର୍କେ କହିଥିବା, ହେଲା। ତ ଏଠି ଥିଲା ଆମର ଭ୍ୟାଲେନ୍ସ ବଣ୍ଡ ଥିଓରି। କିଛି ଯଦି ବୁଝି ନା ହେଲା, କେନ୍ ପଏଣ୍ଟରେ ଡାଉଟ୍ ଅଛି ବୋଲେ ଭିଡ଼ିଓରେ କମେଣ୍ଟ କରିପାରବ, ସେଟା ତମକୁ ଫେର୍ କ୍ଲିୟର କରାଯିବା। Thank you.